ଗଲେଣି ଗୋ, କୋଉଠିକି ଗଲେଣି? ଆଚ୍ଛା। ଆର୍ ମୋର୍ ବିଟା ଥାଉନ୍। କିଏ, କିଏ? ଆରେ ମୋର ଅଛନ୍ତି ଗଙ୍ଗା ଗିରିଜାରେ ଘରୁ ଜାଲା। ନାଇଁ ହୁଏ କେଁ? ମଦନିଆ, କେନ୍ କଥାବାର୍ତ୍ତା କହୁଛନ୍ ଯେ? ବାର ପଞ୍ଚାକେ ଡକୁଆ, ମୋରଟା ସଲ ସଲ ଘର ଛିନି ଯାଉଛେ ଗୋଡ଼ାକେ। ଏ କଥା କହୁଛ କେଁ? କହିଦିଅ ଗଣେଶ ବାକେ ଯେ ତାକର ପିଲା ଛୁଆକେ ପାଇଲେ, ତାକର ଛୁଆକେ ପାଇଲେ। ମୁଇଁ ନି ଆନବାର୍। ପାଇଲେ। ଏ ବାବୁ, ତାର ମା ବାପ ଘର ନ ଆନଲା। ଏ ପିଲା ଛୁଆ ମୁଇଁ ନି ଆନବାର୍ ବୋଲଛ। ଏ ମୁଇଁ ହେଲା ନି, ନିଜର ପିଲା ଛୁଆକେ ଚିହ୍ନି ନି ପାରବାର୍। ତୁଇ ତ ବୁଲୁଛେ, ଝାର ଝାର ବୁଲୁଛେ, ମୁଇଁ କାଁ କରମୁ କହ? କାଗଜ ପତ୍ର ନୁ ଲେଖା ପଢା କରମୁ ଯାଉଛନ୍। ଦେଖ, ମୋର୍ କଥା ନି ହେଲେ ମୁଇଁ ଆର୍ ନି ରହେନ। ପୁରା ଡାଇରେକ୍ଟ ଜଙ୍ଗଲ ଧନିଆ ହେଇଯିବି, ତିରି ନାରୀ ମୁଖ ଚାହିଁବିନି। ମୋର୍ କଥା ନି ହୁଏ? ନି ହେଇପାରେ। ମୋର୍ କଥା ନି ହୁଏ? ନାଇଁ ହୁଏ। ବିରାଟ କୋହଲି ପାଇଲ, ମୁଁ ଚାଲଲି। କାହିଁ ଯିବ ଯେ? ଆଗୋ ନ ରହିବି, ଚଲି ଯିବି, ଚଲି ଯିବି ଗୋ, ନ ରହିବି। ଆଗୋ ନ ରହିବି ଘରେ ଯିବି, ଅରଣ୍ୟରେ ଯିବି, ଅରଣ୍ୟରେ ବସି ବ୍ରହ୍ମଜ୍ଞାନ ଜପୁଥିବି ରେ, ନ ରହିବି। ଆମର ତାପନେ କେ ଦେଖଲ କେଁ? ଗଣେଶର ବାପ୍ ହେ। ଗଣେଶର ବାପ୍ କେ ଦେଖଲ କେଁ? ଓଏ, ବାଟ ଦେଖଲି ଗୋ। ବାଟେ ଭେଟଲ, କାହିଁ ଯାଉଥିଲେ? ଜଙ୍ଗଲ କେ ଯାଉଛ। କାଁ କରବାର ଲାଗି? ମୁଇଁ କୁକୁଡ଼ା ପାହାଡ଼ରେ ନି ରହନା, ଗୁମ୍ଫା ବହାର କେତେ যাব ହେଲେ ପଲଉଛନ୍। ଯେ କାଁ ଘରେ ପଦେ ପଦେ ହେଲା? ହଁ, ଝଗଡ଼ା ଲାଗଲୁ ପାର୍ବତୀ ସାଙ୍ଗେ ବଏଲେ। ଯେ ଆସମି କି ନି ଆସନ ବଏଲେ? ନି ଆସନ ରେ ବାବୁ ବଏଲେ। ହେନ୍ତା ବଏଲେ? ହଁ। ତାହେଲେ କେତେ ଟାଇମ୍ ହେଲାନ ତୁମେ ଦେଖଲା ତାକୁ? ମୋରେ ଗୁର୍ଧୁ କେ ହେଲା ବାବୁ। ଯେ ଟିକେ ଯିମା କେ ନି ତ? ହଁ, ଚାଲ ସାଙ୍ଗ ଦେବି। ତାକେ ସାଙ୍ଗ ଦିଅ, ଟିକେ ବୁଝା ବୁଝା କରାମା। ଠିକ ଅଛି। ସୁଆରି ସୁରା କରି ଆନମା। ମୁଇଁ ବି ହାତ ଲାଗିଲେ ଶାନ୍ତି ହେଇଯିବା ନା। ଦେଖୁଛ, କୁମଡ଼ା ପାହାଡ଼ ଗୁମ୍ଫାରେ ବସିଛନ୍ ବାବା। ଇଟା ଆମର ତାପନେ ବସିଛନ୍ କେଁ? ଗଣେଶର ବାଘ। ଇଟା ଗଣେଶର ବାଘ କେଁ? ହଁ, ହଁ। ଯେ କେନ୍ ଆଡ଼ୁ ଡାକମି, ଆଗ ଆଡ଼ୁ ଡାକମି କି ପଛ୍ ଆଡ଼ୁ ଡାକମି? ପଛ୍ ଆଡ଼ୁ ସୁଆରି ଦିଅ। ପଛ୍ ଆଡ଼ୁ ସୁଆରି ଦିଅ କେଁ? ଆଗୋ ଗଣେଶର ବାଘ। ଦରକାର ନାଇଁ ଏନ୍ତା ମାଇକି ବୋଲছে। ଗଣେଶର ବାଘ। ଇଏ ସଂସାରପୁର କେ ଦେଖ। ମୁଇଁ ଆଜି ନା ନାନୀ ମୁହଁ ଚାହିଁବି ନାଇଁ ବାବୁ। ନାନୀ ଚାହ ବୋଲଛେ। ନି ଚାହ। ମାଇକି ମୁହଁ ବୋଲେ ହଁ ନା ବୋଲଛେ। ଯେ ଟିକେ ଦେଖ, କହିଲା ବାବୁ। ଯାତ୍ରା ହେବା ବଲ ବାଧ୍ୟ। ହଁ, ହେନ୍ତା ବଲ। ଯେ ପାର୍ବତୀ କହୁଛନ୍ ଯାତ୍ରା ହେବା ପରେ ତୁମେ ଉଠ ବଲ। ପାର୍ବତୀ କହୁଛନ୍ ଯାତ୍ରା ହେବା ପରେ ବାବା। ହେବା ତ। ହେବା। ସେ ନିଜେ ଆସିଲେ ସିନା ହେବା ନା ବୋ, ଠିକ ଅଛି। ଯେ ଆଗ ଗଣେଶ ବା। ହଁ, କହ। ଆରେ ୟାର ଶୁଣ ତ, ଯାତ୍ରା କର୍ମା ଗୋ। ଏଛନ୍ ଦୁଖଲା ନି। ହଁ। ସେ ଶୁଣି ସଦାଶିବ ହେଲେ ଦଶ, ସଦାଶିବ ହେଲେ ଦଶ। ଭୋଲେନାଥ ଶୁଣି ସଦାଶିବ ହେଲେ ଦଶ। ଆଗୋ ପୁଣି ପୁଛନ୍ତି ଗୌରୀ ଯାତ୍ରା ବିଭାଗ କିପରି? ଗୋ ପ୍ରିୟ, ପ୍ରିୟ ଲୋଚନ। ଆମେ କରମୁ, ହଁ। ଯେନ୍ ବିଧି ବିଧାନ କରମୁ, ହଁ। ସେଟା କେନ୍ ମାସେ ହେବା? ହଁ। ତିଥି ନକ୍ଷତ୍ର ଧରିକରି ହେବା। ହଁ। କେନ୍ ବାରଟି ମଧ୍ୟ କଲେ ଶୁଦ୍ଧ ହେବା। ହଁ। ଆର୍ ସେ ପୂଜାଟା ସମ୍ପୂର୍ଣ୍ଣ ହେଲେ ଆମର ନର ନାରୀ ମାନେ ମାନବେ। ମାନବେ। ଆମର ଭକ୍ତ ମାନେ ଆମର ମାନବେ। ସତ୍ କଥା। ତାହେଲେ ଶୁଣ। ହଁ। ଆଗୋ ଶୁଣ ଲୋ ପ୍ରାଣପତି, ଆଗୋ ଚୈତ ମାସ